ສ່ວນທີ່ຈັງຫວັດຍະໂສທອນນະຄະ ມີການລົງພື້ນທີ່ຂອງທາງສະມາຊິກວຸດທິສະພາຄ່ະ ລົງພື້ນທີ່ໄປທີ່ຈັງຫວັດຍະໂສທອນ ເພິ່ນກໍລົງພື້ນທີ່ໄປຮັບຟັງຄວາມຄິດເຫັນຂອງພີ່ນ້ອງປະຊາຊົນ ແລະກະໜ່ວຍງານທີ່ກ່ຽວຂ້ອງຄ່ະ. ດຽວໄປເບິ່ງບັນຍາກາດພ້ອມໆກັນຄ່ະ. ໂດຍທາງຄະນະກຳມະການຂັບເຄື່ອນໂຄງການສະມາຊິກວຸດທິສະພາພົບປະຊາຊົນ ກຸ່ມພາກຕາເວັນອອກສຽງເໜືອຕອນລ່າງ ນຳໂດຍພົນຕຳຫຼວດຕີ ຊັດວັນ ແສງເພັດ ປະທານກຳມະການນະຄະ ລົງພື້ນທີ່ໄປທີ່ຈັງຫວັດຍະໂສທອນ ໄປຮັບຟັງຄວາມຄິດເຫັນ ແລະກະຂໍ້ສະເໜີແນະຂອງປະຊາຊົນໃນພື້ນທີ່ ແລະກະໜ່ວຍງານທີ່ກ່ຽວຂ້ອງ ເພື່ອເປັນຂໍ້ມູນໃນການດຳເນີນງານຂອງສະມາຊິກວຸດທິສະພາ ແລະກະຂອງວຸດທິສະພາ ຕະຫຼອດຈົນສະທ້ອນຂໍ້ຄິດເຫັນ ແລະກະຂໍ້ສະເໜີແນະ ເພື່ອທີ່ຈະນຳໄປສູ່ການປ່ຽນແປງ ຫຼືວ່າແກ້ໄຂ ໂດຍອາໄສກົນໄກວຸດທິສະພາ ຊຶ່ງກໍມີນາຍ ຊານໄຊ ສອນສີວິໄຊ ຜູ້ວ່າລາຊະການຈັງຫວັດຍະໂສທອນ, ຫົວໜ້າສ່ວນລາຊະການ ແລະກະເຈົ້າໜ້າທີ່ປະຊາຊົນໃນພື້ນທີ່ ຮ່ວມໃຫ້ການຕ້ອນຮັບ ແລະກະເຂົ້າຮ່ວມກິດຈະກຳໃນເທື່ອນີ້ຄ່ະ. ໂດຍໃນຊ່ວງເຊົ້າ ຄາວໄດ້ມີການຢ້ຽມຊົມ ແລະ ຮັບຟັງຂໍ້ມູນການດຳເນີນງານເມືອງສະອາດ ນະວັດຕະກຳ ຍະໂສໂລຄາບອນ ຂອງເທດສະບານເມືອງຍະໂສທອນ ທີ່ບໍລິເວນຫ້ອງປະຊຸມອາຄານສູນບໍລິການຜູ້ສູງອາຍຸ ແລະ ຄົນພິການ ຢູ່ທີ່ຫໍນາລິການະຄັບ. ຊຶ່ງການດຳເນີນການປະກອບດ້ວຍຈົນຄວາມສຳເລັດ ໄດ້ຮັບລາງວັນເມືອງຕົ້ນແບບຂອງການລົດກາດເຮືອນກະຈົກ ທີ່ເປັນຄວາມຮ່ວມມືຂອງພີ່ນ້ອງປະຊາຊົນໃນພື້ນທີ່ ໄດ້ຊ່ອຍກັນຄັດແຍກຂະຫຍະຕັ້ງແຕ່ເຮືອນເຈົ້າຂອງ, ຊຶ່ງຂະຫຍະທຸກປະເພດຄັບ ສາມາດນຳມາຂາຍເປັນຄາບອນເຄຣດິດ ເພື່ອທົດແທນການມີຄາບອນຟຸດປຣິນຂອງອົງກອນຕ່າງໆໄດ້. ຈາກນັ້ນເປັນການຢ້ຽມຊົມຊຸມຊົນເທດສະບານ 3 ຊຶ່ງເປັນໜຶ່ງໃນຊຸມຊົນທີ່ເຂົ້າຮ່ວມການດຳເນີນງານເມືອງສະອາດ ເພື່ອເບິ່ງເຖິງຂັ້ນຕອນການເຮັດຖັງຂະຫຍະປຽກລົດໂລກຮ້ອນ, ການເຮັດສານປັບປຸງດິນຈາກຂະຫຍະອິນຊີ ແລະ ຜັກສວນຄົວ ທີ່ເປັນຜົນຜະລິດຈາກການດຳເນີນການເມືອງສະອາດນັ້ນເອງຄັບ. ຫຼັງຈາກນັ້ນໄດ້ພົບປະຮັບຟັງຄວາມຄິດເຫັນຈາກປະຊາຊົນ ແລະ ກຸ່ມວິສາຫະກິດຊຸມຊົນບ້ານຄຳຄອນຕາ, ຕຳບົນດົງບັກໄຟ, ອຳເພີມູນຊາຍ, ຊຶ່ງເປັນກຸ່ມຜະລິດປຸຍອິນຊີ ແລະ ເຂົ້າອິນຊີ, ກ່ອນທີ່ຈະໄປຮັບຟັງຂໍ້ມູນການດຳເນີນງານຂອງໂຮງພະຍາບານກຸດຊຸມ ໃນການຜະລິດຢາ ແລະ ຜະລິດຕະພັນຈາກສະໝຸນໄພ, ຊຶ່ງກໍໄດ້ມາດຕະຖານ GMP ໂດຍເປັນໂຮງພະຍາບານແຫ່ງທີ 5 ຂອງປະເທດໄທ ທີ່ໄດ້ຮັບໂລ່ມາດຕະຖານ GMP ຈາກກົມພັດທະນາການແພດແຜນໄທ ແລະ ການແພດທາງເລືອກ ໃຫ້ມີການດຳເນີນການກ່ຽວກັບໂຮງພະຍາບານມິນິທັນຍະລັກ ທີ່ເປັນແນວຄິດຂະຫຍາຍພື້ນທີ່ບໍລິການ ແລະ ເພີ່ມການເຂົ້າເຖິງຂອງຜູ້ປ່ວຍຢາ ແລະ ສານເສບຕິດໃນເຂດສຸຂະພາບ, ຊຶ່ງກໍເປັນການລົດຄວາມແອອັດສຳລັບຜູ້ປ່ວຍທີ່ເຂົ້າຮັບການບຳບັດຮັກສາ ແລະ ຟື້ນຟູສະມັດຕະພາບໄລຍະຍາວໃນໂຮງພະຍາບານສະເພາະທາງຄັບ. ຊຶ່ງການດຳເນີນງານຂອງຄະນະກຳມະການຂັບເຄື່ອນໂຄງການສະມາຊິກວຸດທິສະພາພົບປະຊາຊົນ ກຸ່ມພາກຕາເວັນອອກສຽງເໜືອຕອນລ່າງ ກໍມີພື້ນທີ່ຮັບຜິດຊອບຢູ່ແປດຈັງຫວັດ, ນັ້ນກໍຄືຈັງຫວັດໄຊຍະພູມ, ນະຄອນລາຊະສີມາ, ບຸລີຣຳ, ສຸລິນ, ຍະໂສທອນ, ສີສະເກດ, ອຳນາດຈະເລີນ ແລະ ກະອຸບົນລາຊະທານີ. ໂດຍການລົງພື້ນທີ່ໃນເທື່ອນີ້ກໍຖືວ່າເປັນທີ່ແລກ ເພື່ອທີ່ຈະມາຮັບຟັງບັນຫາຄວາມຍາກລຳບາກຂອງພີ່ນ້ອງປະຊາຊົນ ແລະ ກະບຸກຄະລາກອນໃນໜ່ວຍງານຕ່າງໆ ເພື່ອທີ່ຈະນຳຂໍ້ມູນທີ່ໄດ້ໄປສະເໜີໃນທີ່ປະຊຸມ ແລະ ກະສະທ້ອນສູ່ຝ່າຍບໍລິຫານ, ບໍ່ວ່າຈະເປັນນາຍົກລັດຖະມົນຕີ, ຮອງນາຍົກລັດຖະມົນຕີ, ຊຶ່ງກະຈະເຮັດໃຫ້ເກີດນະໂຍບາຍຕ່າງໆອອກມາຊ່ອຍເຫຼືອ ແລະ ກະແກ້ໄຂບັນຫາຕ່າງໆທີ່ເກີດຂຶ້ນ. ຢ່າງເຊັ່ນ ມື້ນີ້ທີ່ລົງພື້ນທີ່ທີ່ຍະໂສທອນ ກະໄດ້ເຫັນເຖິງຂໍ້ເທັດຈິງ ແລະ ກະນະວັດຕະກຳ ຍະໂສໂລຄາບອນ ກະໄດ້ຂໍ້ຄິດດີໆທີ່ຈະເອົາໄປຂັບເຄື່ອນ, ຢ່າງເຊັ່ນ ການຮ່າງພະລາຊະບັນຍັດກ່ຽວກັບເລື່ອງຂອງການເຮັດຈັ່ງໃດໃຫ້ອາກາດສະອາດ. ສ່ວນເລື່ອງຂອງກະເສດອິນຊີ ກະໄດ້ລົງພື້ນທີ່ໄປເບິ່ງກະບວນການຜະລິດ ຕັ້ງແຕ່ລະບົບເພາະກ້າ, ລະບົບການຄວບຄຸມ, ຊຶ່ງກະມີຂໍ້ມູນອີກຫຼາຍຢ່າງທີ່ຈະເປັນປະໂຫຍດ ແລະ ກະນຳໄປສະເໜີໃນທີ່ປະຊຸມສະພາໄດ້. ເຖິງແມ້ວ່າມື້ນີ້ນະຄະ ຫຼາຍຄົນກະຈະຍັງບໍ່ໄດ້ມີຂໍ້ສະເໜີແນະ ຫຼືວ່າຂໍ້ຄິດເຫັນ, ແຕ່ກະສາມາດທີ່ຈະຝາກຜ່ານໄປທີ່ສະມາຊິກວຸດທິສະພາໃນພື້ນທີ່ຂອງເຈົ້າຂອງເອງໄດ້ທີຫຼັງ, ເພາະວ່າທຸກເລື່ອງນະຄະ ກະລ້ວນທີ່ຈະສຳຄັນ, ໂດຍຂໍຢືນຢັນວ່າຈະບໍ່ສູນເປົ່າຢ່າງແນ່ນອນນັ້ນເອງຄ່ະ.